ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ସମସ୍ତେ କେନ୍ତେ ଅଛ? ଆଶା କରୁଛେଁ ଭଲ୍ ଥିବ। ଇ ତ ଥଣ୍ଡା ବହୁତ ଲାଗୁଛେ। କେନ୍ତା ଯେ ମୁଇଁ ଗୁଟେ ଜାଗାନେ ଆଇଛେଁ, ମୁଇଁ ଯେନ୍ତେ ଅଗାଡ଼ି ଭିଡ଼ିଓ ଥି କହିଥିଲି ଯେ ଇନେ ଭଲସେ ଟାୱାର ନି ପାଏ, ତ ଆଇଛେଁ ନ ବାହାରେ ବସିଛେଁ। ଦେଖ, ମୁଇଁ ତମକୁ ଦେଖେଇ ଦଉଛେଁ। ଏଟା ମୋର୍ ମଉସାର ଏଟା ମିର୍ଚା ବାରେ, ଏଟା ମିର୍ଚା ଦି ପାଏନ୍ ବଲା ହଉଛେ, ତ ମୁଇଁ ଏଟା ବସିଛେଁ। ଭାବଲି କି ନା କିଛି ଗୁଟେ ନୂଆ ଭିଡ଼ିଓ ଟ୍ୟୁଟୋରିଆଲ୍ସଟେ ନେଇକିରି ଦେଲେ ଠିକ୍ ହେବା। ଟାୱାର ତ ହେତେ ନି ପାଏ ଭଲସେ, କିନ୍ତୁ ହେଲେ ବି ତ ଟ୍ରାଏ କର୍ମା, ଯେହେତୁ ତୁମେ ମାନେ ବହୁତ ୱେଟ୍ କରିଥିସ ଯେ କେନା ନୂଆ ଟ୍ୟୁଟୋରିଆଲ୍ସ କେନ୍ତେ ଆସ୍ବା। ତ ଫ୍ରେଣ୍ଡସ୍ ମାନେ, କାଇନ୍ ମାଷ୍ଟର ଉପରେ ଜବରଦସ୍ତ ଷ୍ଟାଟସ୍ ଭିଡ଼ିଓଟେ ବନା ହେଇଛେ, ଭିଡ଼ିଓକେ ଟିକେ ଦେଖିବ। ନା ମୋର୍ ଇଗୋ ହେ, ନା ମୋର୍ ଆଟିଟ୍ୟୁଡ, ऐसन कहाँ पाबे छोरा ସୋ କ୍ୟୁଟ୍। ତ ସାଙ୍ଗମାନେ, ଏନ୍ତେ ଷ୍ଟାଟସ୍ ଭିଡ଼ିଓ ତୁମେ ମାନେ ବି 2ରୁ 3 ମିନିଟ୍ ଭିତରେ, ସେଟା ବି ବହୁତ ଜଲ୍ଦି ଆଉ ବହୁତ ଜବରଦସ୍ତ ଏନ୍ତେ ବାଲେ ତୁମେ ଭିଡ଼ିଓ ବନେଇ ପାରବ। ତ ଲେଟ୍ ନି କରୁ, ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ ତ ସବସ୍କ୍ରାଇବ୍ କରିନେବ ଆଉ ଲାଇକ୍ଟେ କରିନେବ। ତ ଚାલો ଭିଡ଼ିଓକେ ଷ୍ଟାର୍ଟ କର୍ମା। ତ କାଇନ୍ ମାଷ୍ଟର ଓପନ୍ କରବ। କାଇନ୍ ମାଷ୍ଟର ଓପନ୍ କଲା ପରେ ପ୍ଲସ୍ ଆଇକନ୍‌ନେ କ୍ଲିକ୍ କରବ। ପ୍ଲସ୍ ଆଇକନ୍‌ନେ କ୍ଲିକ୍ କଲା ପରେ 16:9 ରେସିଓକେ ସିଲେକ୍ଟ କରିନେବ। ତ ସିଲେକ୍ଟ କଲା ପରେ ଇନେ ଆମେ କାଁ କର୍ମା ନା ବ୍ୟାକଗ୍ରାଉଣ୍ଡ ଥି ଗୁଟେ ଭିଡ଼ିଓ ଦେଇ ପାରମା। ତ ବ୍ୟାକଗ୍ରାଉଣ୍ଡ ଥି ଭିଡ଼ିଓ ସିଲେକ୍ଟ କରବାର ଆଗନୁ ଆମେ ଯଦି କାଣା ନର୍ମାଲି ଯଦି ଭିଡ଼ିଓ ବନାମା, ତ ଆମେ କାଁ କର୍ମା, ମିଡ଼ିଆ ନେଇକେ ଯାଇକରି ବ୍ଲାକ୍ କଲର୍ ଆମେ ବ୍ୟାକଗ୍ରାଉଣ୍ଡ ସିଲେକ୍ଟ କରି ପାରମା। ବାକି ଯଦି ତୁମେ ଯଦି ଇଫେକ୍ଟ ବାଲା ଭିଡ଼ିଓ ଯଦି ତୁମେ ଚାହୁଁଥ ବୋଇଲେ ଆମକୁ ସେଟା ୟୁଟ୍ୟୁବ୍ ନୁ ଡାଉନଲୋଡ୍ କରବାର୍‌କେ ପଡ଼ବା। ତ ଚାଲ ୟୁଟ୍ୟୁବ୍ ନେଇକେ ଯିମା ଆଉ ସେ ଭିଡ଼ିଓ ଦୁଇଟାକେ ପହିଲେ ଡାଉନଲୋଡ୍ କରିନେମା। ତ ୟୁଟ୍ୟୁବ୍ ଓପନ୍ କରବ। ୟୁଟ୍ୟୁବ୍ ଓପନ୍ କଲା ପରେ ସର୍ଚ୍ଚ ବାର୍‌ନେ ଲେଖିଦେବ କାଇନ୍ ମାଷ୍ଟର ଲାଇଟିଂ ଇଫେକ୍ଟ। କାଣା ଲେଖିଦେବ? କାଇନ୍ master lighting effect. Lighting effect ବୋଇଲେ ଏନ୍ତେ ସବୁ ପଲେଇ ଆଇବା ନା, ତଲକେ ଟିକେ ଯିବ। ତଲକେ ଗଲା ପରେ ତୁମେ ଏନେ ଦେଖବାର୍‌କେ ପାଉଥିବ ବହୁତ କିଛି ଲାଇଟିଂ ଇଫେକ୍ଟ ଆସୁଛି। ବହୁତ କିଛି ଲାଇଟିଂ ଇଫେକ୍ଟ ଇନେ ଆସୁଛେ। ଦେଖ, ଇନେ ବି ଯଦି ଆମେ କ୍ଲିକ୍ କର୍ମା, ତେନେ ବହୁତ କିଛି ଆମେ ଲାଇଟିଂ ଇଫେକ୍ଟ ଇନେ ପାଇ ପାର୍ମା। ତ ଇନୁ ତୁମକୁ ଯେନ୍ଟା ମନ୍ ଲାଗୁଥିବା ସେ ଲାଇଟିଂ ଇଫେକ୍ଟ ନିଜର ହିସାବରେ ତୁମେ ତାହାକେ ଡାଉନଲୋଡ୍ କରିନେବ। ତ ଡାଉନଲୋଡ୍ କରବା ଇଜି ଏ ନା। ତୁମେ ଯଦି ଡାଉନଲୋଡ୍ କରବାର୍ ଲାଗି ଚାହୁଁଥିବ ଗୁଟେ, ତ ଆମେ ଯେନ୍ତା ମୁଇଁ ବତେଇଥିଲି ନା, ସେ ଆମେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଯଦି ଆମକୁ ଏଟା ଡାଉନଲୋଡ୍ କରବାର ଅଛେ, ତ ଆମେ କାଁ କର୍ମା ନା ସେୟାର ଅପସନ୍ ନେକେ ଯିମା। ଆଉ ସେୟାର ଅପସନ୍ ଗଲା ପରେ ଇନେ ଆମର ଯଦି ତୁମେ ଭିଡ଼ମେଟ୍ ରଖିଥିବ, ତ ଭିଡ଼ମେଟ୍‌ର ଇନ ଶୋ କରବା, ସେ ଭିଡ଼ମେଟ୍ ନେକେ ଯାଇକି ତୁମେ ତାକେ ଡାଉନଲୋଡ୍ କରିପାରବ। ଆଉ ତୁମେ ଯଦି ଭିଡ଼ିଓ ଯଦି ତୁମେ ଯଦି ରଖିଛ, ତ ଇନେ ଡାଉନଲୋଡ୍ ଆଣ୍ଡ ୱାଚ୍ ଲେଖା ହେଇଛେ, ଏନେ କ୍ଲିକ୍ କରବ। କ୍ଲିକ୍ କଲା ପରେ ଆଉ ତୁମର ଭିଡ଼ିଓର ଫାଇଲ୍ ନେକେ ଏଟା ଆସେ ନା ସେୟାର ହେଇଯିବା, ସେନୁ ତୁମେ ତାକେ ଭିଡ଼ିଓ ଫର୍ମାଟ୍ ସିଲେକ୍ଟ କରିକି ତୁମେ ଡାଉନଲୋଡ୍ କରି ପାରବ। ଯେନ୍ତେ ପଲେଇ ଦେଖ, ଭିଡ଼ିଓ ଡାଉନଲୋଡ୍ ଲିଙ୍କ୍ ଇନେ ଲେଖୁଛେ, MP4, ଇନେ 1080 HD, 720 HD ଏନ୍ତା ଅଛେ। ତ ନିଜର ଫର୍ମାଟ୍ ହିସାବେ ତୁମେ ସିଲେକ୍ଟ କରବ। ସିଲେକ୍ଟ କଲା ପରେ ଇନେ ଷ୍ଟାର୍ଟ ଡାଉନଲୋଡ୍ ଲେଖଲେ ତୁମର ଡାଉନଲୋଡ୍ ହେଇଯିବା। ତ ଇ ଭିଡ଼ିଓକେ ତୁମେ, ଲାଇଟ୍ ଇଫେକ୍ଟ ଭିଡ଼ିଓକେ ତୁମେ ଡାଉନଲୋଡ୍ କରି ପକାବ। ନେକ୍ସଟ ଆମେ ଏଥି ଯେନ୍ ଲିରିକ୍ସ ଦେମା, ସେ ଲିରିକ୍ସକେ ବି ଆମେ ଇନୁ ଡାଉନଲୋଡ୍ କରିନୁ। ତାପରେ ନେକ୍ସଟ ଏକା ସଙ୍ଗେ ଆମେ କାଇନ୍ ମାଷ୍ଟର ତାର ଏଡିଟ୍ କେନ୍ତେ କର୍ମା ସେଟା ମୁଇଁ ବତାବି। ତ ଇନୁ ତୁମେ ଷ୍ଟାର୍ଟ ଡାଉନଲୋଡ୍ କଲେ ଡାଉନଲୋଡ୍ କରିନେବ। ମୁଇଁ ଯେହେତୁ ଡାଉନଲୋଡ୍ କରିଛେ, ହେଥିଲାଗି ମୁଇଁ ଡାଉନଲୋଡ୍ ନି କରବା। ନେକ୍ସଟ ଫେର୍ ଆମେ ସର୍ଚ୍ଚ ବାର୍ ନେକେ ଆସ୍ମା, ଇନେ ଲେଖିଦେମା ତୁମେ black screen status video, black screen lyrics status video ଲେଖିଦେଲେ ତୁମେ ବହୁତ କିଛି ଏନ୍ତେ ବ୍ଲାକ୍ ସ୍କ୍ରିନ୍‌ର ଷ୍ଟାଟସ୍ ଭିଡ଼ିଓ ତୁମେ ପାଇ ପାରବ। ଆଉ ମୁଇଁ ଯେନ୍ ଗାନା ୟୁଜ୍ କରିଛେ, ସେଥି ଯଦି ତୁମେ ଯଦି ବ୍ଲାକ୍ ସ୍କ୍ରିନ୍ ଷ୍ଟାଟସ୍ ପାଇବାର୍ ଲାଗି ଚାହୁଁଛ, ତ ଲେଖବ ନା ମୋର୍ ଇଗୋ ହେ ବ୍ଲାକ୍ ସ୍କ୍ରିନ୍ ଷ୍ଟାଟସ୍। ନା ମୋର୍ ଇଗୋ ହେ ବ୍ଲାକ୍ ସ୍କ୍ରିନ୍ ଷ୍ଟାଟସ୍ ଲେଖିଲେ ପହଲେ ପଲେଇ ଆଇବା, ऐसा ना कहाँ पावे ଏନ୍ତା ଲେଖା ହେଇଛେ। ଇ ଲିରିକ୍ସକେ ମୁଇଁ ୟୁଜ୍ କରିଛେ। ତୁମେ ଯଦି ଇଟାକେ ୟୁଜ୍ କରବାର ଥିବା ତ ଏନ୍ତେ ପାଇ ପାରବ। ଆଉ ତୁମେ ଯଦି ନର୍ମାଲି ତୁମକୁ ଯଦି ଷ୍ଟାଟସ୍ ଭିଡ଼ିଓ ଦରକାର ଲିରିକାଲ, ତ black screen lyrics status video ଲେଖିଲେ ତୁମେ ପାଇ ପାରବ। ତୁମକୁ ମୁଇଁ ଦେଖେଇ ଦଉଛେ ବ୍ଲାକ୍ ସ୍କ୍ରିନ୍ ଲିରିକ୍ସ ଭିଡ଼ିଓ ଲେଖିକିରି ଇଏ କରିଦେଲେ ଆମେ ତଲକେ ତଲେ ଏନେ ବହୁତ କିଛି ପାଇପାରମା ଇ ହିସାବରେ। ତୁମେ ଇନୁ ତୁମେ ନିଜର ହିସାବେ ସିଲେକ୍ଟ କରବ। ଯଦି ତୁମେ ଓଡ଼ିଆର ଅଛେ ବେଲେ ତୁମେ ଓଡ଼ିଆ ବି ଲେଖିପାରବ, ହିନ୍ଦୀ ବେଲେ ତୁମେ ହିନ୍ଦୀ ବି ଲେଖିପାରବ। ତ ତାକେ ଯେନ୍ତେ ବି ପ୍ରୋସେସ୍ ବତାଲେ ଡାଉନଲୋଡ୍ କରବ, ତ ହେନ୍ତେ ଡାଉନଲୋଡ୍ କରିନେବ। ଡାଉନଲୋଡ୍ ହେଲା ପରେ ନେକ୍ସଟ ଆମେ କାଇନ୍ ମାଷ୍ଟର ନେ ଯାଉ, ଆମର ଆଗଦିର ଏଡିଟିଂକେ ଷ୍ଟାର୍ଟ କର୍ମା। ନେକ୍ସଟ ଆମେ ମିଡ଼ିଆ ନିକେ ଯିମା, ଆଉ ଯେନ୍ ଆମେ ବ୍ୟାକଗ୍ରାଉଣ୍ଡ ଭିଡ଼ିଓ ସିଲେକ୍ଟ କରିଛୁଁ, ସେଟାକେ ଆମେ ସିଲେକ୍ଟ କରିନେମା। ସିଲେକ୍ଟ କଲା ପରେ ଏଇଠି ତ କିଛି ଅଡ଼ିଓ ଥିସି, ସେ ଅଡ଼ିଓକେ ପହିଲେ ଆମେ କଟ୍ କରିନେମା। ତ କ୍ଲିକ୍ କରବ ଆଉ ସାଉଣ୍ଡ ନିକେ ଯାଇକରି ଅଡ଼ିଓକେ ମ୍ୟୁଟ୍ କରିଦେବ। ମ୍ୟୁଟ୍ କଲା ପରେ ଇନେ ଆମେ ନେକ୍ସଟ ଆମର୍ ବ୍ୟାକଗ୍ରାଉଣ୍ଡ ଇରେଜ୍ ଫଟୋକେ ଆମେ ଇନେ ଆଡ଼୍ କର୍ମା। ତ ବ୍ୟାକଗ୍ରାଉଣ୍ଡ କେନ୍ତେ ଇରେଜ୍ କରସନ୍ ତୁମେ ତ ଜାନିଥିବ ନା। ଆମେ ଗୁଗଲ୍ କ୍ରୋମ୍ ନେ ଯିମା ଆଉ ସେନେ ଯଦି ଆମେ remove.bg ଲେଖମା ଆଉ ସେନେ ଆମର୍ ନିଜର ଯେନ୍ ଫଟୋର ବ୍ୟାକଗ୍ରାଉଣ୍ଡକେ ଇରେଜ୍ କରବାର ଥିବା, ତାକେ ଆମେ ଇଜିଲି ଆମେ ରିମୁଭ୍ କରି ପାରମା। ଯଦି ତୁମେ ନି ଜାନ ତ ଆଇ ବଟନ୍‌ରେ ଲିଙ୍କ୍ ଅଛେ, ସେନୁ ଯାଇକି ତୁମେ ତାକେ ଜାନି ପକାବ। ତ କଲା ପରେ ନେକ୍ସଟ ସେ ଫଟୋକେ ଆମେ ସିଲେକ୍ଟ କର୍ମା। ତ ଲେୟାର ନେ କ୍ଲିକ୍ କର୍ମା, ମିଡ଼ିଆ ନିକେ ଯିମା, ଆଉ ସେ ଫଟୋକେ ଆମେ ସିଲେକ୍ଟ କରିନେମା। ଫଟୋକେ ସିଲେକ୍ଟ କଲା ପରେ ଇତାକେ ଲେଫ୍ଟ ସାଇଡ୍ ନେ ଆଡ଼ଜଷ୍ଟ କରିନେମା। ଆଡ଼ଜଷ୍ଟ କଲା ପରେ ଇତାକେ ଟିକେ 20-25 ସେକେଣ୍ଡ ଯାକ ଇତା ଏକ୍ସଟେଣ୍ଡ କରିଦେମା। ଏକ୍ସଟେଣ୍ଡ କଲା ପରେ ଏଥିରେ କ୍ଲିକ୍ କର୍ମା, ଆଉ ତିନିଟା ଡଟ୍ ଅଛେ ଲେଫ୍ଟ ସାଇଡ୍ ନେ କ୍ଲିକ୍ କର୍ମା, ଆଉ ଇତା ଗୁଟେ ଡୁପ୍ଲିକେଟ୍ଟେ କରିଦେମା। ଡୁପ୍ଲିକେଟ୍ କଲା ପରେ ଆମେ ଡୁପ୍ଲିକେଟ୍ ନେ କ୍ଲିକ୍ କର୍ମା, ଆଉ କ୍ଲିକ୍ କଲା ପରେ ଇତାକେ ଟିକେ ବଡ଼ କରିଦେମା। ବଡ଼ କଲା ପରେ ଏଥି ଆମେ ଏଠି ଇଫେକ୍ଟ ଦେମା। ଇଫେକ୍ଟ ବୋଇଲେ କାଣା, ବ୍ଲେଣ୍ଡିଂ ନିକେ ଯିମା, ଆଉ ଇନେ ସ୍କ୍ରିନ୍ କରିନେମା। ସ୍କ୍ରିନ୍ କଲା ପରେ ଇତାର ଓପେସିଟିକେ ବି ଟିକେ କମେଇ ଦେମା, ଯେନ୍ତା ଟିକେ ଝାପ୍ସା ଦିଶଲେ ତାର ଗୁଟେ ଅଲଗା ମଜା ଲାଗ୍ବା। ଓକେ କରିଦେମା। ଓକେ କଲା ପରେ ନେକ୍ସଟ ଆମର ବଚଲା ଏଖେନ୍ ଆମେ ଏନ୍ତା ଲିରିକ୍ସ ଏଡିଟ୍ କର୍ମା। ତ ଲିରିକ୍ସ ଏଡିଟ୍ କରବାର୍ ଲାଗି ଫିର୍ ସେ ଲେୟାର ନେ କ୍ଲିକ୍ କର୍ମା। କ୍ଲିକ୍ କଲା ମିଡ଼ିଆ ନିକେ ଯିମା। ଏ ମିଡ଼ିଆ ନିକେ ଗଲା ପରେ ଯେନ୍ ମୁଇଁ ବତାଲି ଲିରିକ୍ସ କେନ୍ତେ ଡାଉନଲୋଡ୍ କର୍ମା, ସେ ଲିରିକ୍ସ ଭିଡ଼ିଓକେ ସିଲେକ୍ଟ କରିନେମା। ସିଲେକ୍ଟ କଲା ପରେ ଷ୍ଟାର୍ଟିଂ ନୁ ଇଟାକେ ଟିକେ କଟ୍ କରିନେମା। ସିଜର୍ ନିକେ ଯିମା, trim to left of playhead କରିନେମା। ପ୍ଲେହେଡ୍ ନ କଲା ପରେ ଏନ୍ତେ ପଲେଇ ଆସୁଛେ, ଦେଖବାର୍କେ ପାଉଥିବ। ଦେଖଲା ପରେ ଇନ ଉପରେ ଆମେ ଦେଖୁଛୁ ନା, ଇତାର ନା ଆମର୍ ଲୋଗୋଟା ପଲେଇ ଆସୁଛେ ଚ୍ୟାନେଲ୍ର। ତ ତାକେ ଆମେ ରିମୁଭ୍ କରବାର୍ ଲାଗି କାଁ କର୍ମା ନା, ଆମେ ସିମ୍ପଲି କ୍ରପିଂ ନିକେ ଯିମା, ଆଉ ଚାରିଆଡ଼ୁ ତାକେ ଟିକେ କ୍ରପ୍ କରିଦେମା। ଓକେ କରିଦେମା। ଓକେ କଲା ପରେ ଇଟା ତ ଷ୍ଟାର୍ଟିଂ ନର୍ମାଲି ଟିକେ ବେଲେ ଟ୍ୟାପ୍ କର୍ମା, ଆଉ ଟିକେ ଲେଫ୍ଟ ସାଇଡ୍ କରିଦେଲେ ବ୍ଲୁନୁ ପଲେଇ ଆଇବା। ବ୍ଲୁନୁ ପଲେଇ ଆସଲା ପରେ ନେକ୍ସଟ ତଲକେ ଯିମା, କ୍ଲିକ୍ କରିକି ତଲକେ ଯା ବ୍ଲେଣ୍ଡିଂର ଅପସନ୍ ଅଛେ, ବ୍ଲେଣ୍ଡିଂ ଅପସନ୍ ନେ ଯାଇକିନା ସ୍କ୍ରିନ୍ କରିଦେମା। ସ୍କ୍ରିନ୍ କଲା ପରେ ଇଟାକେ ଓକେ କରିଦେମା। ଓକେ କଲା ପରେ ନେକ୍ସଟ ତାକେ ଟିକେ ଛୋଟ କରିଦେମା, ଆଉ ଛୋଟ କରିକିରି ରାଇଟ୍ ସାଇଡ୍ ଆନିକିନା ନିଜର ହିସାବେ ତାକେ ଆମେ ତାର୍ ପ୍ଲେସ୍କେ ଆମେ ସିଲେକ୍ଟ କରିନେମା। ସିଲେକ୍ଟ କଲା ପରେ ଓକେ କରିଦେମା। ଓକେ କଲା ପରେ ଆମର୍ ଭିଡ଼ିଓ ତ ରେଡ଼ି ହେଇଯାଇଛେ, ଟିକେ ତାକେ ଆମେ ଷ୍ଟାର୍ଟ କରିକି ଦେଖିନେମା। ନା ମୋର୍ ଇଗୋ ହେ, ନା ମୋର୍ ଆଟିଟ୍ୟୁଡ, ଏଇସନ୍ କାହା ପାବେ ଛୋଡ଼ା ସୋ କ୍ୟୁଟ୍। ଦେନ୍ ବହୁତ ବହୁତ ମଜା ଲାଗୁଛେ। ଇଟାକେ ଆମେ ଦେଖୁଛୁ ଯେ ନାଇଁ, ଆମର ଲେଟର୍ ଷ୍ଟାଇଲଟା ଟିକେ ଯଦି ପଲେଇ ଆଉଛି, ତାକେ ଆମେ ଟିକେ ଆଡ଼ଜଷ୍ଟ କଲେ ଆଉ ଟିକେ ସ୍ଲାଇଡ୍ କରିଦେମା। ସ୍ଲାଇଡ୍ କଲା ପରେ ଆମେ ଦେଖବାର୍କେ ପାଉଥିମା ନା, ଏଖେନ୍ ବହୁତ ଜବରଦସ୍ତ ବନଲା। ବନଲା ପରେ ଆମେ ଲିରିକ୍ସ ଯେତେବେଲେ ଦୁଇ ଜାଗା ରଖବାର ଅଛି, ତାକେ ସ୍ଲାଇଡ୍ କର୍ମା। ସ୍ଲାଇଡ୍ କଲା ପରେ thank you ଯାକ ରଖମା। ନେକ୍ସଟ ନେ କ୍ଲିକ୍ କର୍ମା, ଲିରିକ୍ସ ଯୋଉଟା ସିଜର୍ ନିକେ ଯିମା, trim to right of playhead କରିଦେମା। ପ୍ଲେ ହେଡ୍ କଲା ପରେ ଫିର୍ ଆମର ଯେ ବ୍ୟାକଗ୍ରାଉଣ୍ଡ ନେ କ୍ଲିକ୍ କର୍ମା, ଆଉ ତାର ବି ବାକି ପୋର୍ସନ୍କେ ରାଇଟ୍ ଅଫ୍ ପ୍ଲେ ହେଡ୍ କରିକେ ଇଏ କରିଦେମା। ନେକ୍ସଟ ଆମର ଫଟୋକେ ଲାଷ୍ଟ ତକ୍ ଏକ୍ସଟେଣ୍ଡ କରିଦେମା। ଭିଡ଼ିଓକେ ନେକ୍ସଟ ଫାଇନାଲି ଆମେ ପ୍ଲେ କରିକେ ଦେଖିଦେମା। ନା ମୋର୍ ଇଗୋ ହେ, ନା ମୋର୍ ଆଟିଟ୍ୟୁଡ, ଏଇସନ୍ କାହା। ବହୁତ ଜବରଦସ୍ତ ଦିଶଲା। ଏଥି ତୁମେ ଯଦି ନା ଆମର ଯେନ୍ ଧୂଆଁ ଟାଇପ୍ର ଯଦି ଏଡ଼ିଟ୍ କରବାର ଅଛି, ତ ତୁମେ ଲେୟାର ନେକେ ଯାଇକିରି ଓଭରଲେ ନେ ଯାଇକିରି ତୁମେ ତାକେ ବି ଏଡ଼ିଟ୍ କରିପାର। ମିଷ୍ଟିରିୟସ୍ ଫଗ୍, ତଲ୍ ସାଇଡ୍ ନେ ଧୂଆଁ ବାହାରୁଥିବା ଲେଖେ ତାକେ ତୁମେ ଇଫେକ୍ଟ ଦେଇପାର। ଲାଷ୍ଟ ତକ୍ ଏକ୍ସଟେଣ୍ଡ କରିଦେବ। ଭିଡ଼ିଓକେ ଷ୍ଟାର୍ଟ କରୁଁ। ନା ମୋର୍ ଇଗୋ ହେ, ନା ମୋର୍ ଆଟିଟ୍ୟୁଡ। ତ ଭାଇମାନେ, ଏନ୍ତା ଜବରଦସ୍ତ ଭିଡ଼ିଓ ବନିଗଲା, ସେଟା ବି 2ରୁ 3 ମିନିଟ୍ ଭିତରେ। ତ ଭିଡ଼ିଓକେ ସେୟାର କରବାର୍ ଲାଗି ବା ତାକେ ସେଭ୍ କରବାର୍ ଲାଗି ଇନେ ସେୟାର ଅପସନ୍ ଅଛେ, ଇନେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଇନେ ରିଜଲ୍ୟୁସନ୍ ସିଲେକ୍ଟ କରିକି ଭିଡ଼ିଓକେ ସେଭ୍ କରିଦେଲେ ଗ୍ୟାଲେରୀ ମେ ଆମର ଭିଡ଼ିଓ ସେଭ୍ ହେଇଯିବା। ତ ଭିଡ଼ିଓ କେନ୍ତା ଲାଗଲା, ଭିଡ଼ିଓକେ ଲାଇକ୍ କରବା, ଚ୍ୟାନେଲ୍କେ ଫାର୍ଷ୍ଟ ଟାଇମ୍ ଭିଜିଟ୍ କରତେ ସବସ୍କ୍ରାଇବ୍ କରିନେବା। ଧନ୍ୟବାଦ। ଜୟ ମା ସମଲେଇ।